ହରି ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ଆଚ୍ଛା, ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ନନ୍ଦ ଯଶୋଦା ବତ୍ସଳ ଶିରେ ଶୋଭାୟ ମୁକୁଟ କଣ୍ଡରେ ରତ୍ନ କୁଣ୍ଡଳ ଗଳାରେ ଶୋଭା ତସ୍ୟଂ କସ୍ତୁରବା ବନ୍ଦେ ତ୍ରିଲୋକନାଥ। ଆଚ୍ଛା। ନମାମି କେଶବ ମୁରାରୀ। ହେ କୃଷ୍ଣ କରୁଣା ସିନ୍ଧୁ ଦୀନବନ୍ଧୁ ଜଗତପତେ। ବେଶ। ଗୋପୀଶ ଗୋପିକା କାନ୍ତ ରାଧାକାନ୍ତ ନମୋସ୍ତୁତେ। ମାଗୋ ଭବ ସାଗରେ ପଡ଼ିଛି ବିପତ୍ତି, ସାହା ହୁଅବାରେ ଗୋ ସରସ୍ୱତୀ। ମାଗୋ ଭବ ସାଗରେ ପଡ଼ିଛି ବିପତ୍ତି, ସାହା ହୁଅବାରେ ଗୋ ସରସ୍ୱତୀ। ସଖା ସହୋଦର ନାଇଁ ମା ସାଥୀ, ସଖା ସହୋଦର ନାଇଁ ମା ସାଥୀ। ଡରେ ମୋ ଶରୀର କମ୍ପୁଛି ଛାତି, ସଙ୍କଟେ କରେ ବିନତି। ହୁଅ ମୋ ସାରଥୀ ପାଇ ଯାଉ ରାତି, ଭଗବତୀ, ଭଗବତୀ ଗୋ, ଭଗବତୀ ଗୋ। ମା ମୋ ପେଟ ବସି ପାହୁ ରାତି, ଭଗବତୀ ଗୋ। ସଖା, ଆଜି ଏ ସଭା ମଧ୍ୟରେ ଆମେ ପଡ଼ିକରି ଯେନ୍ତା ତ ବାବୁରେ, ଇନେ ଗୁଟେ କବି ପ୍ରମାଣ ଦେଇଛନ୍ କାଁ ବୋଲି। ସଖା ହୋ, ଜଞ୍ଜାଳ ଜାଳରେ କାଳର ଲଙ୍ଘିବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଏହି ଜଞ୍ଜାଳ ଗୁଟେ ମହାଜାଲ ରେ ବାବୁ, ଯେନ୍ତା କି ଜାଲେ ପଡ଼ିକରି ମୀନେ ଯେନ୍ତା ଛଟପଟ ହେଉଥିସି, ଏହି ସଭାରେ ଆମେ ପଡ଼ିକରି ହେନ୍ତା ଛଟପଟ ହଉଛୁ ବାବୁ। ତ ଏହି ସଭା ମଧ୍ୟରୁ ପାର ହେବା ଲାଗି ଆମକେ କାଣା ଦରକାର? କେନ୍ଟା ପିଲା? ଏହି ସଭା ମଧ୍ୟରୁ ପାର ହେବା ଲାଗି ବାବୁରେ, ଆମକେ କାଣା ଦରକାର ହେବା? କେନ୍ଟା? ଗୁଟେ ନତମସ୍ତକ ଦରକାର ହେବା। ଏନ୍ତା କରିଦେଲେ। ହଁ ବାବୁରେ। ସମୁଦ୍ର ପାର ବୋଲଛେ। ସମୁଦ୍ର ପାର। ତ ଏହି ମୋର ଦର୍ଶକ ବନ୍ଧୁ, ଏହି ମୋର ଗୁରୁଜନ ଆଜ୍ଞା ମାନେ ଆମକେ କ୍ଷମା ଦେବେ ତ ବାବୁରେ? ବେଶ, ବେଶ। କ୍ଷମା ଦେବେ? ଦେବେ। ଆଚ୍ଛା। ତ ବାବୁ, ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ହରି ଏ ସଭାଜନକୁ ମୋର ନିବେଦନ, ଯାହା ଜାଣିଛି କରିବି ଗାୟନ। ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ପୂର୍ବ ପଶ୍ଚିମ ଉତ୍ତର ଦକ୍ଷିଣ, ମହାଭାରତ ହରିବଂଶ ରାମାୟଣ ବିଷ୍ଣୁ କେଶରୀ ପୁରାଣ। ଚାରି ଅକ୍ଷର ଗୀତ ହେଉ ସମାପାଠ, ସାଧୁ ଜନ ସନ୍ତ ଜନ ହେ, ସନ୍ତ ଜନ ହେ। ମୋର ଦୂଷଣ ଧରି ପୁଣ ସାଧୁ ଜନ ହେ। ସଖା, ତ ଆମର ଗୁରୁଜନ ଆଜ୍ଞା ମାନେ ଆସିଛନ୍। ଆଚ୍ଛା, ଆଚ୍ଛା। ତାପରେ ଆମର ବାବା ଗୁଟେ ବି ଆସିଥିଲେ। ବେଶ, ବେଶ। ତ ସେହି ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କେବା। ତାକର ଆଶୀର୍ବାଦ ସବୁବେଲେ ଆମର ପାଖେ ଥାଉ ବୋଲ ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से। ତ ବାବୁରେ, ହଁ, ହଁ। ଏହି ଆଜ୍ଞା ମାନେ ଗୁରୁଜନ ଆମକେ କ୍ଷମା ଦେଲେ। ବେଶ, ବେଶ। ହେଁ? ଦେଲେ ନା। ହେଲେ ଗୁଟେ କଥାରେ ବାବୁ, ହଁ, ହଁ, ହଁ। ସେଇ ଆଜ୍ଞା ମାନେ ସିନା ଆମକେ କ୍ଷମା ଦେଲେ। ବେଶ, ବେଶ। ହେଲେ ଯେହେତୁ ଆମେ କୃଷ୍ଣ ଅବତାର ଧାରଣ କରିଛୁ, ଆଚ୍ଛା, ଆଚ୍ଛା, ଆଚ୍ଛା। ସେ କୃଷ୍ଣଙ୍କର ଭେଷ ଅଭିନୟ କରୁଛୁ ରେ ବାବୁ। ହଁ। ତାଙ୍କର ପୋଷାକ ପିନ୍ଧିକରି ଆମେ ଗୁଟେ ନିଜେ ସେ ସ୍ୱୟଂ ନାରାୟଣଙ୍କର ଅବତାର ଧାରଣ କରୁ। ବେଶ, ବେଶ। ତ ବାବୁରେ, ସେ ବିଷ୍ଣୁ ନାରାୟଣକେ ଥରେ ଆମେ ନିବେଦନ କରମା ବୋଲୁଛୁ। ଆଚ୍ଛା। ତ ବାବୁରେ, ତମର ଛୋଟଟାକେ ଧର। ସୁରୁଟା। ହଁ ବାବୁ। ତ ସେ ବିଷ୍ଣୁ ନାରାୟଣକେ ଆମେ ନିବେଦନ କରମା ବାବୁରେ। ସଖା ହୋ, ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ, ମମ ଦୁଃଖ ଫେଡ଼ ସ୍ୱାମୀ ତ୍ରାହି ଓ ପୁରୁଷୋତ୍ତମ, ତ୍ରାହି ଓ ପୁରୁଷୋତ୍ତମ। ତ ବାବୁରେ, ଆଜି ସେଇ ଛୁଆର ତ ବାର୍ଥଡେ ଉପଲକ୍ଷେ ଆମର ଏହି ହାୟରଦିଲ ମିକ୍ସ ଦଣ୍ଡ ନୃତ୍ୟଟା ହେଉଛି ବାବୁରେ। କେବଳ ପୁରାଣ ଶାସ୍ତ୍ରରେ ଯିବା। ତ ଦର୍ଶକ ଯଦି ଚାହିଁବେ, ବେଶ, ବେଶ। ଦର୍ଶକ ଯଦି ଚାହିଁବେ, ଆଚ୍ଛା, ଆଚ୍ଛା। ତ କହେମା। ହେଲେ ବାବୁରେ, ଟିକେ ଅପେକ୍ଷା କରବାର ପଡ଼ବା। ହଁ, ହଁ। ତ କମେଣ୍ଟ ମାନକେ ବି ଆଉଛେ ଯେ। ବେଶ, ବେଶ। ତ ବହୁତ ତମେ ସମ୍ବଲପୁରୀ ଟିକେ କରୁଛ, କମ୍ କର ବୋଲିକରି। ହେଲେ କାଁ କରମା? ଆମର ଦର୍ଶକ ମାନକେ ବି ଦେଖବାର ଅଛେ। ହେଲେ ଆଜ୍ଞା ମାନେ କହେବେ ଟିକେ ଅପେକ୍ଷା କରବେ, ତ ସମ୍ବଲପୁରୀ ଦେଇ ପାରମା। ବେଶ, ବେଶ। ହେଲେ ଟିକେ ପୁରାଣ ଶାସ୍ତ୍ର ଆଧାରିତ ହିସାବେ ଯିମା। ତ ବାବୁ ହୋ, ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ବାବୁ ହୋ, କାଣା ହେଇଛେ ଜାଣିଛ? ସେଇ ନାରାୟଣଙ୍କୁ ଆମେ ନିବେଦନ କରୁଛୁ ରେ ବାବୁ, ଧୀରେ ଧୀରେ ଯିମା। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ଦୀନ ବନ୍ଧୁ ହେ ହରି, ଦୀନ ବନ୍ଧୁ ହେ ହରି, କ୍ଷମା କର ନାରାୟଣ। ତ ବାବୁ ହୋ, ତ ସେ ବିଷ୍ଣୁ ନାରାୟଣକେ କାଏଁ ବୋଲି କହୁଛୁ? ତ ବାବୁରେ, ସେ ବିଷ୍ଣୁ ନାରାୟଣକେ ତାଙ୍କର ପୋଷାକ ପିନ୍ଧି ଦେଇକରି ଆମେ ଗୁଟେ ଧୂଲି ଘର ଭଲିଆ ଭାବୁଛୁ। ଆଚ୍ଛା, ଆଚ୍ଛା। ଗୁଟେ ଖେଲ ଘର ଭଲିଆ ଖେଲୁଛୁ। ଆଚ୍ଛା, ଆଚ୍ଛା। ତ ବାବୁରେ, ହଁ, ହଁ। ତାକର ଭେଷ ଭୂଷଣ ଧରିକରି ଆମେ କେବଳ କାଥି ଲାଗି ଜାଣିଛ? ଆମର ପେଟର ଲାଗି ବାବୁରେ। ବେଶ, ବେଶ, ପେଟର ଲାଗି ନାଟକ କରୁଛୁ। ନାଟକ କରୁଛୁ। ହଁ, ହଁ। ତ ବାବୁରେ, କାଣା କରୁଛୁ ଜାଣିଛ? ବେଶ, ବେଶ। ଏହି ପେଟର ଲାଗି। ଆରେ ଧୂଲି ଘର ଖେଳ ବାବା ହୃଦୟ ଧରି, ପ୍ରଭୁ ହୃଦୟ ଧରି। ଏ ଭାବେ ମୋ କୃଷ୍ଣ ବେଶ କୁଞ୍ଜ ବିହାରୀ ହେ ହରି କୁଞ୍ଜ ବିହାରୀ। ଏ କୃଷ୍ଣ ବେଶ ଦେହ ବଡ଼ ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦ ଶରଣ ହେ ତୁମର ପାଦ ଶରଣ। ସଖା, ତ ବାବୁ ହୋ, ଆଚ୍ଛା, ଆଚ୍ଛା। ସେଇ କୃଷ୍ଣ ଭଗବାନରୁ ଆମେ ଆଉ କାଣା ବଡ଼ ଅଛୁ? ହଁ, ହଁ, ହଁ। ହଁ ଭାଇ, ଠିକ ଅଛି, ଆମର ଆଜ୍ଞା ମାନେ କହୁଛନ୍, ବେଶ, ବେଶ। ତମର ଲାଗି ହିଁ ଆମେ ଆସିଛୁ, ହଁ। ତମର କିଛି ଗୀତ ଶୁଣବାର ଲାଗି। ଆଚ୍ଛା, ଆଚ୍ଛା। ହେଲେ ଟିକେ ଯାଉ, ସମୟ ଅପେକ୍ଷା କର, ହେଇଯିବା ସବୁ କିଛି। ବେଶ। ତ ବାବୁ ହୋ, ଏଇ କୃଷ୍ଣ ବେଶ ଦେହ ବଡ଼ ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। କରି କ୍ଷମା ନିଧି ପାଦ ଶରଣ ହେ ତୁମର ପାଦ ଶରଣ। ପ୍ରଣୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କୃପା କର ନାରାୟଣ। ତ ବାବୁରେ, ସେଇ କୃଷ୍ଣ ନାରାୟଣ, ଆଚ୍ଛା, ଆଚ୍ଛା। ସେ ପ୍ରଭୁ ନାରାୟଣ ଆମର ଗୁହାରି ଶୁଣଲେ। ବେଶ, ବେଶ। ଶୁଣଲେ ବାବୁରେ? ଶୁଣଲେ ବୋଲଛ? ଶୁଣଲେ। ଯଦି ମହାପୁରୁ ଯଦି ଶୁନିଥିତେ ପରେ ଆମେ, ମୁଇଁ କାଁ ହେଲା ଯେ ଏଡ଼େ ପିଟି ମାରି ହଉଥିତି ବୁଆ। ହଁ ତ ବାବୁରେ, ହେଲେ ଗୁଟେ କଥା, ସେଇ ପ୍ରଭୁ ସେଟା ଶୁଣଲେ ଆମର ଡାକ। ହଁ, ହଁ। ହେଲେ ମାର ଯେ ଖୁତକୁଣା, ବାପର ଯେ ସୁନାମୁଡ଼ା। ବାପାର ଯେ ସୁନାମୁଡ଼ା। ହଁ, ହଁ, ହଁ। ତ ବାବୁରେ, ସେଇ ବାପାକେ ଟିକେ ଡାକମା କେଁ? ବାପାକେ ଡାକିଛୁ ବାବୁରେ। ହଁ, ହଁ। ହେଲେ ସେଇ ମାକେ ଛାଡ଼ିଛୁ। ବେଶ, ବେଶ। ହେଲେ ସେଇ ମାକେ ଟିକେ ଡାକମା କେଁ ବୋଲୁଛୁ? ଡାକିଦେମା। ଶୁନବେ ତ ବାବୁରେ? ହଁ, ହଁ, ହଁ। ଆଚ୍ଛା, ଶୁନବେ। ବେଶ, ବେଶ। ସଙ୍କଟ ହାରିଣୀ ମାଗୋ ବିରଜା, ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା, ଅଭୟା, ହେ ମା, ତୋର ଛୁଆକେ କରବୁ ଗୋ ଦୟା। ତୋର ଛୁଆକେ କରବୁ ଗୋ ଦୟା। ଇ ଗୀତ୍କେ ମୁଇଁ ଚାହୁଁଥିଲି। ଧନ୍ୟବାଦ ସାର୍। ତ ବାବୁ, ଆରେ ସଙ୍କଟ ହାରିଣୀ ମାଗୋ ବିରଜା, ସଙ୍କଟ ହାରିଣୀ ମାଗୋ ବିରଜା, ଅଭୟା, ତୋର ଛୁଆକେ କରବୁ ଗୋ ଦୟା, ଅଭୟା, ତୋର ଛୁଆକେ କରବୁ ଗୋ ଦୟା। ମୁଇଁ ବୁଲୁଛେଁ କେତେ ଗାଇ ଗାଇ, ତୋର କରୁଣାର ବର୍ଷା ଦେ ଗୋ ଝରେ। ମୁଇଁ ବୁଲୁଛେଁ ମା ତୋର ନାଁ ଗାଇ ଗାଇ, ତୋର କରୁଣାର ବର୍ଷା ଦେ ଗୋ ଝରେ। ମହିଷାମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା। ମହିଷାମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ତ ବାବୁରେ, ଶୁଣୁଛନ୍ ତ ଆମର ଡାକ? ଶୁନବେ, ଧୀରେ ଧୀରେ ଶୁନବେ। ସଖା ହୋ, ଏ ଅନ୍ଧାର ରାତି ମୁଇଁ ବାଟ ଚାଲୁଛି ରେ ମା, ଦୁଃଖ ସୁଖ ଦୂରେଇ। ମୋ ଛୁଆ ବୋଲି କୁଲ ଧରି ବାଗ, ଦେବୁ ଗୋ ପାଶିରି। ଏ ଅନ୍ଧାର ରାତି ମୁଇଁ ବାଟ ଚାଲୁଛି ରେ ମା, ଦୁଃଖ ସୁଖ ଦୂରେଇ। ମୋର୍ ଛୁଆ ବୋଲି କୁଲ ଧରି ମାଗୋ, ଦେବୁ ଗୋ ପାଶିରି। ମୁଇଁ ବୁଲୁଛେଁ କେତେ ଗାଇ ଗାଇ, ତୋର କରୁଣାର ବର୍ଷା ଦେ ଗୋ ଝରେଇ। ମୁଇଁ ବୁଲୁଛେଁ ଗୋ ମା ଗାଇ ଗାଇ, ମଙ୍ଗଳକାରିଣୀ ମହାମାୟା, ମହାମାୟା। ମହିଷାମର୍ଦ୍ଦିନୀ ମାଗୋ, ମଙ୍ଗଳକାରିଣୀ ମହାମାୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ତ ବାବୁ। ତ ବାବୁରେ, ସେଇ ମା ଶୁନଲେ କେ ଆମର ଡାକ ବୋଲୁଛେ। ମା। ହଁ ବାବୁ। ମା ନେ କି ବା ନେ ପିଲା? ସଖା। ହଁ, ହଁ। ହେଲେ ମତେ ତମେ ଜାନି ପାରୁଛ? ମୁଇଁ ଟିକେ ଜାନି ନି ପାରବା। ନାଇଁ ଜାନି ପାରଲି। ତ ବାବୁରେ, ହଁ, ହଁ। କହିଦେଲେ ଯାଇ ଜାନିବ। ହଁ, ହଁ, ହଁ। ସଖା ହୋ। ଓ! ଛୋଟଟାକେ ଧର। ଛୋଟଟା। ହଁ ବାବୁ। ଆରେ କାଲିଆ କଲା ବଦନ, ଆରେ ଘନ ଛବି ମହନ ହୋ, ଏ କାଲିଆ କଲା ବଦନ। ମୋର କାଲିଆ କଲା ବଦନ, ଆରେ ଘନ ଛବି ମହନ ହୋ, ଏ କାଲିଆ କଲା ବଦନ। ନବୀନ କିଶୋର ସେହି ନଟବର, ନବୀନ କିଶୋର ସେହି ନଟବର, ଆରେ ଗୋପୀ ମନୋହର ଜୀବ ଜୀବନରେ କାଲିଆ କଲା ବଦନ। ଘନ ଛବି ମୋହନ ହୋ, କାଲିଆ କଲା ବଦନ। ସଖା ହୋ, ଏବେ ଟିକେ ବୁଝି ପାରୁଥିବ ଭଳିଆ ଲାଗୁଛି। ସଖା ହୋ, ଆରେ କାଲିଆ କଲା ବଦନ। ଆରେ କାଲିଆ କଲା ବଦନ। ଘନ ଛବି ମୋହନ ହୋ, କାଲିଆ କଲା ବଦନ। ଘନ ଛବି ମୋହନ ହୋ, କାଲିଆ କଲା ବଦନ। ନବୀନ କିଶୋର ସେହି ନଟବର, ନବୀନ କିଶୋର ସେହି ନଟବର, ଗୋପୀ ମନୋହର ଜୀବ ଜୀବନରେ କାଲିଆ କଲା ବଦନ। ଘନ ଛବି ମୋହନ ହୋ, କାଲିଆ କଲା ବଦନ। ଘନ ଛବି ମୋହନ ହୋ, କାଲିଆ କଲା ବଦନ। ତ ବାବୁ, କାଣା ହେଇଛେ ଜାଣିଛ? କାଣା ହେଇଛେ? ସଖା ହୋ, ଆରେ ବିଷ୍ଣୁଙ୍କର ପାଦ ସେବା କରିବାକୁ ଗୋପରେ ନେଲେ ଜନମ, ମୋର ଗୋପୀମାନେ ଗୋପରେ ନେଲେ ଜନମ। ବିଷ୍ଣୁଙ୍କର ପାଦ ସେବା କରିବାକୁ ଗୋପରେ ନେଲେ ଜନମ, ଗୋପୀମାନେ ଗୋପରେ ନେଲେ ଜନମ। ଆରେ ଭକତ ମୋର ସଖା, ଭକତ ମୋର ବନ୍ଧୁ, ଭକତ ଜୀବର ଜୀବନ, ମୂଢ଼ ମନ ଭକତ ଜୀବର ଜୀବନ। ଆରେ ବିଷ୍ଣୁଙ୍କର ପାଦ ସେବା କରିବାକୁ ଗୋପରେ ନେଲେ ଜନମ, ଗୋପୀମାନେ ଗୋପରେ ନେଲେ ଜନମ। ଭକତ ମୋର ବନ୍ଧୁ, ଭକତ ମୋର ସଖା, ଭକତ ଜୀବର ଜୀବନ, ମୂଢ଼ ମନ ଭକତ ଜୀବର ଜୀବନ। ନବୀନ କିଶୋର ସେହି ନଟବର, ନବୀନ କିଶୋର ସେହି ନଟବର, ଗୋପୀ ମନୋହର ଜୀବ ଜୀବନରେ। ତ ବାବୁ ହୋ, ସେ ଗୋପୀ ମନୋହର ଜୀବନରେ କାଳିଆ କଲା ବଦନ। ଆରେ ଘନା ଛବି ମୋହନ ମୋର କାଳିଆ କଲା ବଦନ। ଆଚ୍ଛା। ତ ବାବୁରେ, ଆରେ ନବୀନ କିଶୋର ସେହି ନଟବର, ନବୀନ କିଶୋର ସେହି ନଟବର, ଗୋପୀ ମନୋହର ଜୀବ ଜୀବନରେ କାଳିଆ କଲା ବଦନ। ଘନା ଛବି ମୋହନରେ କାଳିଆ କଲା ବଦନ। ଘନା ଛବି ମୋହନ କାଳିଆ କଲା ବଦନ। ତ ବାବୁରେ, ହଁ, ହଁ। ଏବେ ମତେ ଜାଣି ପାରିଛ? ତମ ସେ କାଳିଆ। ହଁ ବାବୁ, ତମେ ମୋର ସାଙ୍ଗେ ଏତେ ଦିନ ସାଙ୍ଗ ହେଇଥିଲ, ତଥାପି ଜାଣି ନି ପାରଲ? କାଣା କେ ଜାନବ? ମତେ ଟିକେ ବୁଢ଼ା ହେଲି ନ କେନେ ରେ ବା। ଆଚ୍ଛା, ସେଥିର୍ଲାଗି ବାବୁରେ, ହେଲେ ଗୁଟେ କଥା। ଆର୍ କାଣା ହେଇଛେ ଜାଣିଛ? କେନ୍ଟା? କାଏଁଥିର୍ ଲାଗି ଜନମ ନେଇଛେ? କାଁ ହେଲା ଯେ? ଏଇ ମର୍ତ୍ତ୍ୟ ମଣ୍ଡଳରେ ଯେତେବେଳେ ପାପ ବଢ଼ି ଯାଇଛେ ବାବୁରେ, ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେହି ସମୟରେ ସବୁ ଦେବଗଣ ଆସିକରି ମତେ ନିବେଦନ କରିଛନ୍। ହେ ପ୍ରଭୁ ନାରାୟଣ, କେତେ ଦିନ ତୁମେ ଅନନ୍ତ ଶଯ୍ୟାରେ ଶୋଇଥିବ ପ୍ରଭୁ? ଆଚ୍ଛା, ଆଚ୍ଛା। ଏଇ ଧରତୀରେ ଦେଖ, ଏ ମର୍ତ୍ତ୍ୟ ମଣ୍ଡଳରେ ଦେଖ, ବେଶ, ବେଶ। ପାପ ବଢ଼ି ଯାଇଛେ ପ୍ରଭୁ। ହଁ, ହଁ, ହଁ। ତମେ ଅବତାର ଧାରଣ କର ପ୍ରଭୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତମେ ଅବତାର ଧାରଣ କର। ହଁ, ହଁ, ହଁ। ତ ବାବୁରେ, ହଁ। ସବୁ ଦେବଗଣ ଯାଇକରି ମତେ ଯେତେବେଳେ ନିବେଦନ କରିଛନ୍, ବେଶ, ବେଶ। ତ ସଖା, ହଁ। ଏହି ମର୍ତ୍ତ୍ୟ ମଣ୍ଡଳରେ ମୁଁ ଅବତାର ଧାରଣ କରିଛି। ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ହେଇଛେ ବାବୁରେ? କାଁ ହେଇଛେ? ହେ ମର୍ତ୍ତ୍ୟ ମଣ୍ଡଳେ ହୋ, ପାପ ବଢ଼ିବାରୁ। ହେ ମର୍ତ୍ତ୍ୟ ମଣ୍ଡଳେ ହୋ, ପାପ ବଢ଼ିବାରୁ। ଆରେ ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, କଂସ ବନ୍ଧି ଘରେ ଜନମ। ଆଚ୍ଛା, ଆଚ୍ଛା। ହଁ, ମୁଇଁ ତ ମଧୁସୂଦନ ମନମୋହନ, ଦେବକୀ ଗର୍ଭେ ଗୋ ଜନମ। ମୁଇଁ ତ ମଧୁସୂଦନ ମନମୋହନ, ଦୁଷ୍ଟ କଂସ ବିନାଶେ ଜନମ। ତ ବାବୁ ହୋ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ। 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 କୃଷ୍ଣ ରୂପେ ମୁଇଁ ହେଲି ଜନମ। ଗୀତ ମଧୁସୂଦନ ମନମୋହନ, ଦେବକୀ ଗର୍ଭେ ଜନମ। ଗୀତ ମଧୁସୂଦନ ମନମୋହନ, କଂସ ବନ୍ଧି ଘରେ ଜନମ। ବାବୁରେ, କାଣା ହେଇଛେ ଜାଣିଛ? କାଁ ହେଇଛେ? ତ ଦେବକୀ କାହେଁ ବୋଲୁଛନ୍? କାଁ ବୋଲଛନ୍? ଯେତେବେଲେ 14 ବର୍ଷ ସମ୍ପୂର୍ଣ୍ଣ ହେଇଗଲା ସଖା, ହଁ, ହଁ। ତ 14 ବର୍ଷ ସମ୍ପୂର୍ଣ୍ଣ କରି ପାରଲା ପରେ, ବେଶ, ବେଶ। ତ ମୋର୍ ମାମୁ କଂସକେ ମାରି କରି ରେ ବାବୁ, ହଁ, ହଁ, ହଁ। ତ ମୋର୍ ମା ଦେବକୀକେ ଉଦ୍ଧାର କରବାର ଲାଗି ଯାଇଛେ। ଆଚ୍ଛା, ଆଚ୍ଛା। ତ ସେଇ ସମୟରେ ଦେବକୀ ମା ମୋର୍ କାଁ ବୋଲୁଛନ୍? କାଁ ବୋଲଛନ୍? ସଖା ହୋ, ଦେବକୀ ବଇଲେ ହେ ବାପା ଧରା। 14 ବର୍ଷ କଂସ ଘରଟି ନ ଦେଖିଲେ ଧନ। ତୋର ମାତା ହୋଇନ ହେ ଭଗବାନ ଗୋ। ତ ବାବୁ ହୋ, ସେଇ ମୋର୍ ମା ଦେବକୀ ମତେ ପଚରେଛନ୍ କାଁ ବୋଲିକରି? କାଁ ବୋଲଛନ୍? ତୁମେ ମୋର୍ ପୁଅ ଗର୍ଭଧାରୀ ପୁଅ ହେଇକରି, ହଁ, ହଁ। ସେଇ ନାରାୟଣ ହେଇକରି, ଆଚ୍ଛା, ଆଚ୍ଛା। ହେ କଂସ ମତେ ବନ୍ଦି ଘରେ ରଖିଥିଲା 14 ବର୍ଷ ତକ। ବେଶ, ବେଶ। ତୁମେ ମୋର୍ ପୁଅ ହେଇକରି ଟିକେ ବି ମତେ ଦେଖିନି ଆସିଲ? ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ତୁମର ପୁରା ଗର୍ଭଧାରୀ ମାତା। ଆହା ହା। ତ କାଁ ବୋଲୁଛନ୍? କାଁ ବୋଲଛନ୍? ଆରେ ଦେବକୀ ବଇଲେ ହେ ବାପା ଧରା।